ဒီကမှာတော့ရှေခိုင်ကနေလာရောက်ရှင်ပြိုင်နဲ့ចောင်းဆရာလေးရဲရင်ထွက်အသက်29နှစ်ရှိပြီဖြစ်တဲ့အတွက်ဒီနေ့မြန်မာတော့ပြိုင်ပွဲကတော့သူ့ရဲ့နောက်ဆုံးမျှော်လင့်ချက်ပဲဖြစ်ပါတယ်ထိုင်းနေစီကကိုရင်တကယ်ရာယူပြီးနောက်တစ်ဆင့်တန်လန်းသွားနိုင်မလားဆိုတာကြည့်လိုက်ရအောင်ဘင်းလေနေပူရင်ဖြစ်ချင်းတဘောရေ ดูเยใส่ด้วยเปลี่ยนวางให้ดีตุเตียวชื่อได้สิมันซาลวนมาดีมันอย่ามาตามโมเจียนยางอะกูเลยใหญ่กันโลมตวางกูนี่โลเปเมเต็งหนัวมีมูดาออกกะจะเตดูเย ต้องกะเวดุขะโมยิรวยกินลุยาบัวแลนี่มาลีมองไล่ลุชาเมลีมูเสตินลี